से फूल केड़े सुंदरा मकरा हेलो जा तोली आनी दिया पुष्पा पेंता पेंता मोली मालती दिसाई केड़े सुंदरा से फुले बोती रस सुसीनी साथे कोना भमारा पेंता पेंता मोली मालती दिसाई केड़े सुंदरा से फुले बोती रस सुसीनी साथे कोना भमारा मोरा कथा मना करना जाओ तोली आना ओ मारा कथा मना करना जाओ तोली आना जाओ तोली आना जाओ तोली आना जाओ तोली आनी दिया पुष्पा बोला हेलो सुनिल ना हाँ ए चलो ना अमेठी फुले संग्रह करी ना बा ठीक अच्छी अपा तू भी चला
ଏ କାକା ବାଘା এই সুন্দর পুষ্প উদ্যান মধ্যে খিলি খিলি হয়ে উঠিছি হসি উঠুছি সুন্দরী রূপসী রমণী রতন ঠিক কହୁଛ বাঘা ହେଲେ ବାଘା এইটাকু কোণ কহନ୍ତି জানিছ কাকা କଣ କହନ୍ତି ବାଘା ଖଜିଲା ବଳଦ ଖଜିଲା ଢାଇ ଆଳେ ଆମ୍ଭେ ଶଳା ଖୋଜୁଛୁ ସେଇ ରାଜଉଆସ ମଧ୍ୟରେ ହେଲେ କଇଁଟା ଫୁଟିଛି ସେହି ପୁଷ୍ପ ଉଦ୍ୟାନରେ ବାଘା ହେଲେ ସେ କଇଁଟାକୁ ପୁଷ୍ପ ଉଦ୍ୟାନ ଛାଡ଼ି ଆମେ ଶଳା ଖୋଜୁଛୁ ରାଜଉଆସ ଆମ୍ଭେ ଶଳାଟା ପୁରା ପୁରି ମୂର୍ଖ ପୁରା ମୂର୍ଖ ଭକୁଆ ଏ କାକା ବାଘା ଯାହା କହନ୍ତୁ କାକା ହେଲେ ବିହି ଯାହାଟା ଗଡ଼ିছে ନା ওরা ওহো হো আলো এ রূপসী রাজশ্রী କଣ ହେଲା? କଣ ହେଲା ହଁ ଆଲୋ ବୁଝିପାରୁନି ଆରେ ତମେ ଏଠି କଣ ପାଇଁ ଆସିଛ? କଣ ପାଇଁ ଆସିଛି ହଁ ଆଲୋ ମତେ କଣ ଏଠିକି ଆସିବାକୁ କଣ ମନା ହେଇଛି ନା କି ହଁ ଆଲୋ ଗ୍ରୀନ୍ ସିଗ୍ନାଲ କଣ କାହାକୁ ଦେଖିକି ଆସିଥାଏ ଡେଞ୍ଜର ଡେଞ୍ଜର ଭାରି ଚାଲି ଯା। ଡେଞ୍ଜର ଚାଲିଯିବି ହଁ ଚାଲିଯିବାକୁ ଆସିଲି ଲୋ ମାନେ তো বৃদ্ধ পিতা দেবরাজটা মো ভয়রে পুরা নিজকু নিজে পুরা শেষ করে দেইছি পুরাপুরি খাল্লা তুমি তো কହୁଛ তো পিতাটা পিতা নহলো সেইটা হেউছে গোটাଏ নিম্ব বৃক্ষ নিম্ব বৃক্ষর ফল যেমিতি পিতা লাগিথায়ে ঠিক সেইভଳି তোর পিতা দেবরাজ আলো এই রূপসে মতে কহু কুলরে করিলেন মো জন্ম কলা মাতাকু নিজ হস্তরে তন্টি চিপি মারিদেলা আউ যৌ পিতাটা মতে এই সংসারে মো পরিচয় সৃষ্টি করে থান্তা সেই পিতাটাকে হাত গোড় বান্ধি জঙ্গলরে ফিঙ্গি দেলা আউ মতে ফিঙ্গি ଥିଲା বাঘর মোহরে আউ আজ বঞ্চিকি ফেরিছি বাঘারাণা হেলে নালো କଣ କରିବି ଲୋ ତୋତେ ଯୋଉ ଦିନ ଠାରୁ ଏ ରାଜଉଆସକୁ ଆସିଛି ନାଲୋ ରୂପସୀ ତୋତେ ପୁରା ମୋ ମନରେ ମନରେ ପୁରା ପୁରି ପାପି ଭଲ ପାଇ ବସିଛି ଲୋ ତତେ ଲଜ୍ଜା ଲାଗିବାର କଥା ଲଜ୍ଜା ଏମିତି କଥା କହୁଛୁ ତୋ ଘରେ କଣ ମା ଭଉଣୀ କେହି ନାହାନ୍ତି ଆଲୋ ଲଜ୍ଜା ହେଉଛି ଏଇ ବାଘାରାଣର ଗୋଟାଏ ଅଙ୍ଗର ଆଭୂଷଣ লজ্জা নাইলো যদি তো পিতাকে লজ্জা লাগিলানি তাহলে মতে লজ্জা লাগিব কোন পাই সেই দীপাবলিটাকে গোটাଏ রক্ষিতা করে রখিଥିଲା তো বৃদ্ধ পিতা দেবরাজ আউ মতে লজ্জা লাগিব কোন পাই আউ সেই লজ্জারু তো তু পরা নিজে জন্ম হয়েছিল ছত্তর খাই রান্ড ପାପି ପୁରା ତୁ ପୁଣି ଆମର ଚାକରେ ମୋ ଘରେ ଅଇଁଠା କୁକୁର ତୁ ଏମିତି କଥା କହିପାର ଆଉ ଯେତେବେଳେ ସେ କୁକୁର ଯଦି ପାଗଳ ହେଇଯିବ ନା କେମିତି କାମୁଡ଼ିବ ଜାଣିଛୁ ତ କଉଳିଆ ମାଂସ ଝୁଣ୍ଟି ଖାଇଯିବ ଲୋ ନା ତୁ ଯାହା ଭାବୁଛୁ ନା ଏଇଠି ତା କେବେ ହେବନି ଏଟା ଚାଲି ଯା ଅନାଲୋ ଅନା ଟେନସନ୍ ନାଇଁ ବାଘା ଆଲୋ ଭଲ ପାଉଥିଲୋ ତ ରାଜର ତ ତା ନାମ ନିଶାନଟା ପୁରା ଏଇ ଧରା ପୃଷ୍ଠରୁ ପୁରା ଲିଭେଇ ଦେଇଛି ଆରେ ତାକୁ ପୋଛି ଦେ ଆଉ ଆଜି ଦିନ ଠାରୁ ରାଜା ରାଜେଶ୍ୱର ମିର୍ଜାପୁର ରାଜେ ବାଘାରାଣା ନା ଆଉ ତୁ ତାହା କେବେ ସାଜିବୁ ପାଟରାଣୀ ଆରେ ତୁ ଗୋଟେ ପୁଣି ଏମିତି କଥା କହୁଛୁ ଆରେ ମନେ ରଖ
तू होची हम घरर चाकर हलो तू गोटे चपता कुकुर तू सहित ए कुकुरटा पूरा एबे तो कामुड़ी बोलो झुंटी झुंटी तो कलिया नर मांसटा पूरा खंपी खंपी खाई जीवलो आलो बेन नयना मन जीना प्रवीणा आलो बेन नयना मन जीना प्रवीणा सरगु सासी पड़ी खसी सरगु सासी पड़ी खसी कुंजे करे की भावना बारे धन बरना वाह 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 वारे नयना हेलो रूपसी भलरे भलरे कहूल मो कथारे राजी हो जा आउ ता नहेले परिणाम तो अति भयंकर पारिजात खसी कि मरते देवी के मानवी उभाए कुंजे शिवानी ऋषि हेबे माताल अंजुलाए रति भुंजी बेहाल आलो ए मदलासी सज फूल नवासी आलो ए मदलासी सज फूल नवासी लेखेरी पांत धरम हाथ लेखेरी पांत धरम हाथ बासे कुआरी बासना बारे धन बरना वाह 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 वारे नयना हेलो मो संग परंपर मो मोस्टर हेलो भलरे भलरे कहूल आलो तो यही पानपतरिया गोलापी मुहटा जेमिति हेइछि नालो आउ से पानपतरिया मुहरे तो जो नाली लिपस्टिक बोला से कजल आखिर गारटा सत्य जेमितिका मते उफुली पड़ू जे सत्य के बहुत बढ़िया कहछ ए काका बाघा केते बेले जे से आई लव यू कहिबो से कला ठामु खाली कहिबो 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 पूरा भाबे भाबे पूरा हालो सब रास्ता बंद हो जाय छै गोटे रास्ता अछि आई लव यू कहि दिया पुणी मु तते आलो छीवा पाई देले तो छी बेलो अरे राजश्री ना ए राजश्री मरि जीव कहछि ए तारा तोरा कि बेबनी मने रख ए चल जा नले किछि भले बनी कहि दउछि सतरे हां के कोन करी बोलो तो पिता कोन स्वर्गपुर रो लही आसीबो ए मध्यपुर को से पूरा तीन पांजीरु ता नाटा पूरा पूरा लिपि जाईछि स्वर्ण अक्षर रु पूरा स्विच ऑफ ताकू पूरा स्विच ऑफ करी दिया हिची मोबाइल दा स्विच ऑफ हो जाय बैटरी डाउन लो संढ देखै चलो कालिया संढ केते बेले जे से संढटा संढ पुरेबो आगे पारे बोले एणो भलरे कहूछे रकाना ना अरे पापी अरे दुष्ट सेनापति करुणीति ओहो अरे दुष्ट सेनापति करुणीति अभिचार कत राजा जे मांग प्रति अरे दुष्ट सेनापति करुणीति अरे
दुष्ट सेनापति करू अनुति आलो असुर मानक प्रकृति होउछि तेणु भलरे सुंदरी चारी रमण रतन होउछि तुम भरी अधिकार फुल एंजॉय करो सर्प बिल किंबाई रे हाथ पूरा ऊंचू ओहो दंदी बकाल ना गुणी सन की मुड़ूचू सफरे मिल पड़ती ताहले एमिति भी अछि सर्प बिल किंबाई रे हाथ पूरा ऊंचू दंदी बकाल ना गुणी सन की मुड़ूचू नराधम कुलंगार फुटी जाए तो आखी फुटी बोलो भलो हंतर तो अभिशाप ताहले करू अनिति यारे दुष्ट सेनापति करू अनिति साइलेंट है जा आलो बाध्य करनालो बाध्य जदि करिबु ताहेले एमिति चोट खाइबु ना सला फेरिबा पाई तते 14 वर्ष लागि जीव तते बारंबार करे बुझुनु एला ओहो हो बाल जदि तो हाथर स्पर्शरे जदि एते पूरा बहुठा भरी रही ताहेले तो यौवन केते गुड़ाए थिबो किलो आपनको पुरस्कार दैछे बाघा पुरस्कार ए काका एटा हेउछि प्रथम पाहाच बाघा आउ तृतीय पाहाचटा मु देखैबि ना अबे पादरे बाउदी बिंज छम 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 करे राज उआसटाकू तो गंगूर संपदरे हंपमान करदेलु छतर खाई रांड तो झंका खोलिबे आउ तो पछटा जेमिति हेइछि नालो चाबुली जा बुली जालो सत्य जेमिति का आंध्रा ट्रक रचे आंध्रा ट्रक चेचिस परा आउ तो आगटा कौन आलो तेणु अनले पछके पड़ू मोर पिंड चाहे तोर प्रीति बंधन अनले पछके पड़ू मोर पिंड चाहे तोर प्रीति बंधन प्रेम पाई प्राण जाऊ पछे मोर मानिबिनी चाटू पचन अनले पछके पड़ू मोर पिंड चाहे तोर प्रीति बंधन अरे राजा सुनिए हेलो नारी होई जति करिबु निराश अवश्य लभिबु निज हत्या दोष नारी होई जति करिबु निराश अवश्य लभिबु निज हत्या दोष तोठारे लो सही देई अछि बिके तोठारे लो सही देई अछि बिके हेमन पराण यौवन प्रेम बाई पण जाऊ पछे मोर पानी मेली चाटू प च
তাহলে ভরলে ভলরে মানিবুন নালো বেশ ମୁଁ ମରିଯିବି ନା applying this third formula এথর দেখিব মহাতাণ্ডব তাণ্ডব রচিব আজি এই বাঘারাণায় হিরঙ্গ মঞ্চরে আলো অর্জুন বি থিলালো হেলে দ্রৌপদীକୁ କେହି ବଞ୍ଚାଇ ନଥିଲେ ତେଣୁ ହେଲେ ପାଶାପାଲି ଗଢ଼ିଲାଲୋ କଚେ ପୁଅ ବା ଆଉ ଠିକ ସେମିତି ତୁ ସାଜିବୁ ପାଣ୍ଡବ ଘରଣୀ ଦ୍ରୌପଦୀ ଆଉ ଏଇ ବାଘାରାଣା ସାଜିବ କୌରବ ମାନଙ୍କର ଦୁଷ୍ଟ ଭ୍ରାତା ଦୁଃଶାସନ ଆଉ ଏ ପୁଷ୍ପ ଉଦ୍ୟାନରେ ତୁ ସାଜିବୁ ଛେଲି ଆଉ ମୁଁ ସାଜିବି ମହାବଳ ବାଘ ନା ଏଠୁ ଚାଲ ବଳତ୍କାର ହବୁ ବୁଝାଇଲି ବୁଝିଲୁନି ବଳତ୍କାର ହବୁ ଲୋ ଠାକୁରଙ୍କର ଓ ପୁତୁରା ବାଘାକୁ ମାରିଛ ତୋ ବାଘା ତୋ ବାପାକୁ ମଧ୍ୟ ଛାଡ଼ିବିନି। କେବେ ଶଳା ହରମଚୋଦା ଶଳା ପଛପଟରୁ ଠିକ ସମୟରେ ଠିକ ଜାଗାରେ ଷଣ୍ଢଟା ପୁରେଇଲୁ ବେ। ଆବେ ମୁଁ ହେଉଛି ମର୍ଦ୍ଦଟକ ରାଜପୁତ୍ର। ତୋ ଭଳିଆ କୁକୁର ମାନଙ୍କୁ ଗୋଟେଇ ମାରିବି। ତୋତେ ଲଜ୍ଜା ଲାଗିବା କଥାରେ ହରମଚୋଦା। ତୋ କୁକୁରକୁ ମାରିବ ବାଘାକୁ ମାରିବ ଟେନସନ ଆବେ ଆବେ ପ୍ରଥମରେ ପ୍ରକାଶ କର ତୋ ପରିଚୟଟା। ପରିଚୟ? ଆବେ ହଁ ମୋ ପରିଚୟ ଜାଣିବାକୁ ଚାହୁଁ? ନିଶ୍ଚୟ। ତୋ କାନ ଖୋଲିକି ଶୁଣ। ଏମିତି କାପୁରୁଷ ମଣିଷ ମୁଁ ଆଉ କେବେ ମଧ୍ୟ ମୋ ନୟନରେ ଦେଖିନି। କାହିଁକି ନା ଏଇ ନିଘଞ୍ଚ ଘର ଅରଣ୍ୟରେ ଜଣେ ଅବଳା ଦୁର୍ବଳ ନାରୀକୁ ଏମିତି ଅତ୍ୟାଚାର କୁକର୍ମ କରିବା ହେଉଛି କେବଳ ପାପୀ ମାନଙ୍କ। ତୁ ପୁଣି ମୋ ପୁତୁରାକୁ ମାରୁଛୁ ନା? ଆବେ ଶଳା ଅନର୍ଗଳ ପ୍ରଳାପ କରି ଚାଲିଛୁ ବେ। ଆଉ ପଛପଟରୁ ତ ଗଇଠା ଉପରେ ଗଇଠା ମାରି ଚାଲିଛୁ। ତୋ ସାହସଟା ତ ବେଶୀ ପୁରିଗଲା ବେ। ବିନାଶ କାଳେ ବିପରୀତ ବୁଦ୍ଧି ଏମିତି ଛାଟିବେ ଶଳା ତୋତେ ଜଏଣ୍ଟ କରିବାକୁ କୌଣସି ଅର୍ଥ ବି ମିଳିବ ନାହିଁ। ପ୍ରଥମେ କହିଛୁ
ମୋ ପରିଚୟ ଜାଣିବା ପାଇଁ ହଁ ପ୍ରକାଶ କର ତାହେଲେ ପ୍ରକାଶ କରୁଛେ ହଁ ପରିଚୟ ମୋର ନିର୍ବିଘ୍ନରେ ପ୍ରକାଶ କର ମୁଁ ହେଉଛି ଏଇ ଚନ୍ଦନଗଡ଼ର ରାଜପୁତ୍ର ନାମ ମୋର ଚନ୍ଦନ ସିଂ ଚନ୍ଦନ ସିଂ ଆଉ ତୁ ଶଳାଟା ଭକୁଆଟା ଆସିକି ଏଇଠି ଚନ୍ଦନ ବଣ ଖୋଜୁଛୁ ଆବେ ଏଇଟା ଚନ୍ଦନ ବଣ ନୁହଁରେ ଆବେ। ଏଇଟା ହେଉଛି ପୁଷ୍ପ ଉଦ୍ୟାନ ପୁଷ୍ପ ଉଦ୍ୟାନ ଆହା। ଏଇ ପୁଷ୍ପ ଉଦ୍ୟାନରେ ଆଉ ଗୋଟାଏ ନାନା ତୋର ଭଲ ଜାତି ହେବ ବୃକ୍ଷ ଅଛି। ତୋର ଗୋଟାଏ ମାତ୍ର ଭଲ ଯୋଉ ପଥ ଅତିକ୍ରମ କରି ଆସିଥିଲୁ ସେଇ ପଥ ଦେଇ ବାହୁଡ଼ି ଚାଲି ଯା। ନଚେତ୍ ନ ଯାଏ ଆଉ କ'ଣ କରିବୁ ଯେମିତି ପଞ୍ଝା ମାରିବେ ଶଳା ତ ପିଣ୍ଡ ପୁରୁଷ ତତେ ଚିହ୍ନିବାକୁ ବେ ବଞ୍ଚି ରହିବେନି ଏ ହରମଜାଦା ତୋ ଭଳି ବାଘ ଆଉ ଏମିତି ପଞ୍ଝା ମାରିବା ଲୋକ ମୁଁ ଅନେକ ଦେଖିଛି ସତରେ ହେଲେ କାହାକୁ ଭୟ କରେନି ଆବେ ଦୟା ଲାଗୁଛି ବେ ଦୟା ସାମାନ୍ୟ ମେଞ୍ଚର ଟୋକା ତୋ ଗାଲ ଦିଟାକୁ ଯଦି ଚିପୁଡ଼ି ଦେବି ଭଲ ଭାବରେ ଧରିକି ତୋ ଥଟା ଆପେ ଆପେ ଗଲ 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 ହେଇ ବାହାରି ପଡ଼ିବ ବେ अबे बारंबार ଚ୍ୟାଲେଞ୍ଜ ଯା ଭାଇବ୍ରେସନ ହନା ଚିହ୍ନେ ଯୋ ବାଘ ଘୁମୁରିଲେ ଶିକାର ଖୋଜେ ଆଉ ଏ ବାଘାରାଟା ଘୁମୁରିଲେ କାକା ଲାଶ ଗଡ଼େ ଲାଶ হবে মনে পকা সেই অতীতর কথা মেঞ্চনা টোকা কহি অনেক কথা কহি যাচ্ছু ওহো হো মনে পকা সেই তাহলে তু শলা নীতিবাণী শুনেইবু হ্যাঁ হ্যাঁ পাখারাଣା কহুচন্তি শুণরে অধম ପାଖାରାଣା କହୁଛନ୍ତି ଶୁଣରେ ଅଧମ ଆତଙ୍କ ଖେଳେ ରାଜେ ଶୁଣି ମୋର ନାମ ପାଖାରାଣା ମୋହିରେ ନିଜ ମୁଖେ ଉଚ୍ଚ କଥା କହୁରେ ମୋ ପାଦ କତିରେ ଧରା ହୁଏ ଟଲମଳ ମୋ ଆଦେଶ ସୂର୍ଯ୍ୟଚନ୍ଦ୍ର ହୁଅନ୍ତି ଅଚଳ ଭୟନଗରବାସୀରେ ଆଶୁପାତ ସେ ବୁଝନ୍ତି ବସିରେ ଚର ମରିବୁ ନିଶ୍ଚୟ ମେଞ୍ଚର ମୋହରି ହସ୍ତରେ ଆଉ ତ ତଣ୍ଟି କଣା କରିଲ ତୋ ରକ୍ତ ପିଆଯାଇ ଆଉ ତୋ ରକ୍ତରେ ହୋଲି ଖେଳିବେ ମିର୍ଜାପୁରର ମାଟିରେ আবে কুকুর কাহিকি ভো ভো হেই এমিতি রহিছো দম ଅଛି ତମ ସହିତ ଯୁଦ୍ଧ এইটা କରିବେ କଳିଯୁଗରେ ମେଞ୍ଚର କଳିଯୁଗ ଆଉ କଳିଯୁଗରେ ଗରଜିଲା ମେଘ ବରସି ଥାଏ ଆଉ ଭୋକେଇଲା କୁକୁର କାମୁଡ଼ି ଥାଏ আবে তোর সেই কলিযুগ তাহলে তো চ্যালেঞ্জটাকে অ্যাকসেপ্ট করুছে হেলা তাহলে ঠিক ଅଛି তাহলে চাহিଛୁ কଣ এই যাও শক্তির পরীক্ষা বলে জনা পড়িব কে বসি পাও কে মাস্টার আবে
তুই মারুଛୁ কহ মুই কাଳେ କଲି ଯେ ମକେ ମାରୁଛୁ କହ ତୁ ହେଉଛୁ ତୋ ପୁତୁରାର କାକା। ଯେ କାହା ହେଲା ଗୁନେ କାହା ହେଲା ଆବେ ଏମିତି କ'ଣ କୁକର୍ମ କରାଯାଏ? ମୁଇ ତ ତକେ ନେଇ ମାରିଥାନ୍ତି ତୁ ହିଁ କାକା ଯେ ମକେ ମାରଲୁ କହ ତୁ ମତେ ମାରିଲେ କହ ତୁ ପୁଣି ଏମିତି କୁକର୍ମ କରୁଛୁ ତା ସାଥିରେ ମିଶିକି। ମୁଇ କାହା କର୍ମ ଆଉ କଲି ତୋତେ ପୁଣି ଛାଡ଼ିବି? ତୋ ଜୀବନକୁ ଭୟ ଅଛି ତାହେଲେ ସ୍ଥାନ ଛାଡ଼ି ଚାଲି ଯା। ତୁ ବୁଢା ଲୋକ କେସ୍ ମାରବି ବୋଲୁଛୁ କ ପାପ ଲାଗବା ବେ ହଁ ତୁ କାଇଁ କୁକର୍ମ କରି ଯାଉଛୁ ସେଇଟା କ'ଣ ପାପ ନା ପୁଣ୍ୟ? ହାତ ଥର ବା ମାରୁଛୁ ଯେ ଚିନ୍ତା ନାହିଁ और ई रण ବେ ଜୀବନ ନାହିଁ ଇଟା ତ ଜସେ କହୁଛି ନା ଜୀବନ ନାହିଁ। କାହିଁକି ମାଙ୍କଡ଼ ପରି ଅନେଇଛୁ? ତୋ ପ୍ରାଣକୁ ଯଦି ଭାଷା ଅଛି ତାହେଲେ ସ୍ଥାନ ଛାଡ଼ି ଚାଲି ଯା। ହଁ ମାରି ଦେ ମାରି ଦେ ହେଲା ଏ ଦମ ଛାଲେ ମାର ମାଡ଼ ଖାଇବୁ। ବେ एमती मार दस का तमे पूरा 5 बार सब पलौचे जे अबे जेते खाइछु सब एठी छाड़ी कि जिबु आउ तांकु सफा मध्य करी कि जिबु ना। ए टुकिला सतन मैं मार खाई अबे आउ बेसी कथा वार्ता करनी एठु चली जा जिबु ना नहीं।